ནམ་མཁའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ་རྣམ་གྲོལ་མཐར་ཐུག་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཐོག་མར་ཀུན་སློང་བསམ་པ་བྱང་ཆུབ་མཆོག་ཏུ་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་སྡེ་ཁག་ཚང་མའི་ནང་ང་ཐུགས་ཏེ་དམ་པའི་ཆོས་ལ་ཐོས་བསམ་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་ཞུ། ག་ཟུག་གི་མདང་ང་དང་ཡིན། གྲུབ་མཐའི་འདོད་ཚུལ་ལས་གནས་སྐབས་པའི་ནང་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ་དང་། མདོ་སྡེ་སྤྱོད་པའི་དབུ་མ་རང་རྒྱུད་པ་གཉིས་ཡོད་མཁན་ནི་ནང་ནས། གོ་མ་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པོ་ལ་གཞི་ལམ་འབྲས་བུ་གསུམ་ཡོད་མཁན་ནི་ནང་ནས། གཞི་ནང་ལམ་གཉིས་སི་སྐོར་བོ་མང་ཉུང་ཅིག་ཞུས་ཏེ་དེ་རིང་འབྲས་བུའི་སྐོར་བོ་ཞུ་ཆ་ནོག་ཡ་ལེ། གསུམ་པ་ས་ནས་གསུམ་པ་འབྲས་བུའི་རྣམ་གཞག་ལ། རང་རྒྱལ་ནི་ཤེས་སྒྲིབ་རགས་པ་སྤང་བྱའི་གཙོ་བོར་བྱེད་པའི་ཕྱིར། ཞུགས་གནས་བརྒྱད་ཀྱི་རྣམ་གཞག་མི་སྲིད་ཡང་། ཉན་ཐོས་ལ་གང་ཟག་ཡ་བརྒྱད་ཡོད་པར་བཞེད་ལ། ཉན་ཐོས་རིགས་ངེས་རྣམས་ཀྱིས་གང་ཟག་གི་བདག་མེད་རྟོགས་པའི་ལྟ་བ་སྒོམ་བྱའི་གཙོ་བོར་བྱས་ཏེ། མཐར་སྒོམ་ལམ་རྡོ་རྗེ་ལྟ་བུའི་ཏིང་ངེ་འཛིན་ལ་བརྟེན་ནས་ཉོན་སྒྲིབ་མ་ལུས་པ་སྤང་བ་དང་དུས་མཉམ་དུ་རང་རྒྱལ་དགྲ་བཅོམ་པའི་འབྲས་བུ་མངོན་དུ་བྱེད་དོ་གསུངས་སོ། ད་དེ་འོན་ཀྱང་ཀ་བོ་ང་དང་རང་རྒྱལ་ལས་ཤེས་སྒྲིབ་ཁྱེད་ད་ན་རགས་པ་སྤང་བྱའི་གཙོ་བོ་བཅོ་བ་ནོག། དེ་ཟུག་བཅོ་མཁན་བེ་ཅེ་སེ་ཞུགས་གནས་བརྒྱད་ཟེར་ཏེ་རྩི་ཡ་ནོག་པ་ལེ། ད་ཞུགས་གནས་བརྒྱད་ཟེར་མཁན་ནི་རྣམ་གཞག་པོ་རྩི་ཡ་མ་ནོག་ཞུ་ནོག། ཁོ་སྤང་བྱའི་གཙོ་བོ་ཤེས་སྒྲིབ་རགས་པ་སྤང་སོང་པ་སང་། ཉན་ཐོས་ཁོ་རང་པོ་ལ་གང་ཟག་ཡ་བརྒྱད་ཟེར་ཏེ་གཟུང་གཞི་ཡ་བརྒྱད་ཟེར་ཏེ་བཤད་ད་ནོག་པ། ད་དེ་ཙོགས་པའི་བཤད་མཁན་པོ་ཡོད་དེ་ནོག། དེ་ཨིན་ནའང་ཉན་ཐོས་ཁོ་རང་ཐག་ཆོད་དེ་ཉན་ཐོས་སི་རིགས་ཅན་ཅིག་ཨིན་ན། དེ་བས་ཁྱེད་ད་ན་གང་ཟག་གི་བདག་མེད་རྟོགས་པའི་ལྟ་བ་སྒོམ་བྱའི་གཙོ་བོ་བཅོས་ཏེ་ནང་། རྟིང་འཇུག་པའི་ཁ་ཁྱེད་ད་ན་སྒོམ་ལམ་རྡོ་རྗེ་ལྟ་བུའི་ཏིང་ངེ་འཛིན་ནི་དེ་བོ་ལ་བརྟེན་ཏེ་ཉོན་སྒྲིབ་ཚང་མ་ལུས་མ་ནེ་མ་བཅུག་པ་སྤང་བ་ཅིག་ནང་མཉམ་པོ་དེ་ན་རང་རྒྱལ་དགྲ་བཅོམ་པའི་འབྲས་བུ་ཁོ་རང་ཐོབ་སོང་ཟེར་མཁན་བཅོ་ནོག་མོལ་ནོག་ཧ། ད་རང་རྒྱལ་རིགས་ངེས་རྣམས་ཀྱིས། ཉན་ཐོས་རིགས་ངེས་པ་འོ་ན་དེ་བོ་སོང་ས་རེད། ད་རང་རྒྱལ་པ་རིགས་ངེས་ཤིག་ཨིན་ན་ག་ཏོ། རང་རྒྱལ་པ་ཐག་ཆོད་དེ་རང་རྒྱལ་ལས་ཁོ་རང་རིགས་ལ་ངེས་མཁན་ཅིག་ཨིན་ན་ག་ཏོ། དེ་གུན་ནི་དེ་རྣམས་ཀྱིས་གཟུང་འཛིན་གཉིས་སྟོང་གི་ལྟ་བ་སྒོམ་བྱའི་གཙོ་བོར་བྱས་ཏེ། མཐར་སྒོམ་ལམ་རྡོ་རྗེ་ལྟ་བུའི་ཏིང་ངེ་འཛིན་ལ་བརྟེན་ནས་ཉོན་སྒྲིབ་དང་ཤེས་སྒྲིབ་རགས་པ་མ་ལུས་པ་སྤང་བ་དང་དུས་མཉམ་དུ་དགྲ་བཅོམ་པའི་འབྲས་བུ་མངོན་དུ་བྱེད་དོ་གསུངས་ཏེ་འདུག། ད་ང་དང་རང་རྒྱལ་རིགས་ངེས་ཤིག་ཨིན་ན་ག་ཏོ་དེ་གུན་ནི་གཟུང་འཛིན་གཉིས་སྟོང་གི་ལྟ་བའོ་སྒོམ་བྱའི་གཙོ་བོ་བཅོས་མཁན་བེ་བཞག་སྟེ། ད་ན་ཐ་མ་བོ་ལ་ད་ན་རྟིང་འཇུག་པོ་ལ་སྒོམ་ལམ་རྡོ་རྗེ་ལྟ་བུའི་ཏིང་ངེ་འཛིན་ལ་བརྟེན་ཏེ་ཉོན་སྒྲིབ་ནང་ཤེས་སྒྲིབ་རགས་པ་ཚང་མ་མ་ལུས་པ་སྤངས་ཏེ་ཅིག་ནང་མཉམ་པོ་ད་ན་དགྲ་བཅོམ་པའི་འབྲས་བུ་ཐོབ་སོང་མཁན་གྱུར་ཨིན་ནོག་མོལ་ལ་ཀྱག། ཐེག་དམན་གྱི་མྱང་འདས་ལ་ལྷག་བཅས་མྱང་འདས་དང་ལྷག་མེད་མྱང་འདས་གཉིས་ལས། ད་ཐེག་པ་དམན་པའི་མྱང་འདས་པོ་ལ་ཨིན་ན་ཟུག་གི་ལྷག་བཅས་མྱང་འདས་ནང་ལྷག་མེད་མྱང་འདས་ཟེར་ཏེ་གཉིས་ཕེ་ནོག། དེ་བས་ན་ནི་དང་པོ་ཀ་བོ་ཁྱེད་དང་ལྷག་བཅས་མྱང་འདས་ཟེར་མཁན་པོ་ནི། དང་པོ་ནི། སྔ་མའི་ལས་ཉོན་གྱིས་འཕངས་པའི་སྡུག་བསྔལ་གྱི་ཕུང་པོ་ལྷག་མ་དང་བཅས་པའི་མྱང་འདས་དང་། གཉིས་པ་ནི་སྡུག་བསྔལ་གྱི་ཕུང་པོ་དང་བྲལ་བའི་གནས་སྐབས་ལ་འདོད་དོ། ད་ང་དང་ཐེག་དམན་ནི་མྱང་འདས་པོ་ལ་ལྷག་བཅས་མྱང་འདས་དང་ལྷག་མེད་མྱང་འདས་ཟེར་ཏེ་གཉིས་བོར་ར་ནོག། ལྷག་བཅས་མྱང་འདས་ཟེར་མཁན་པོ་ཀ་བོ་ཞིག་ནོག་ཟེར་ན་ཅི་ན་མཉམ་པོ། སྐྱེ་བ་སྔ་མའི་ལས་སི་ནང་ཉོན་མོངས་པའི་བཞག་སྟེ་དག་ས་འཕངས་སེ་མཁན་ནི་ཨི་སྡུག་བསྔལ་ལི་ཕུང་པོ་ཁྱེད་ད་ན། ལྷག་མ་ནང་ཕུང་པོ་ལྷག་མ་ནང་བཅས་ཏེ་མྱང་འདས་པོ་ལ་ལྷག་བཅས་མྱང་འདས་ཟེར་ཏེ་བཤད་ད་ཀྱག། མྱང་འདས་ཐོབ་ཟིན་མཁན་ཕུང་པོ་ལྷག་མ་ལུས་ཏེ་ཡོད་མཁན། ད་གཉིས་པ་ཁྱེད་ད་ན་ལྷག་མེད་མྱང་འདས་ཟེར་ར་ཅིག་ནང་སྡུག་བསྔལ་གྱི་ཕུང་པོ་དང་བྲལ་བའི་གནས་སྐབས་ན། ད་ན་ཨི་སྡུག་བསྔལ་གྱི་ཕུང་པོའང་ཁྱེད་ད་དེ་ན་མ་ལ་མེད་མཁན་ཆ་ཅིག་ན་མཉམ་པོ་ལྷག་མེད་མྱང་འདས་ཟེར་ཏེ་བཤད་ད་ནོག་ཞུ་ནོག། ཉན་རང་དགྲ་བཅོམ་པ་ཡིན་ན་ཐེག་ཆེན་ལམ་དུ་འཇུག་པས་ཁྱབ་སྟེ་མཐར་ཐུག་ཐེག་པ་གཅིག་ཏུ་གྲུབ་པར་འདོད་པའི་ཕྱིར་གསུངས་ཏེ་འདུག། ད་ཉན་རང་དགྲ་བཅོམ་པ་ཞིག་ཨིན་མཁན་ལ་ད་ན་ཁོང་རྟིང་འཇུག་པའི་ཁྱེད་ད་ན་ཐེག་ཆེན་ལམ་མི་ནང་ཁོ་འཇུག་མཁན་ཨིན་དགོས་ས་ནོག་ཞུ་ནོག། རྟིང་འཇུག་པའི་ནང་ཅི་ཡ་ཞུ་ན་ཀ་ཏོ་རྟིང་འཇུག་པའི་ནང་ང་ཐེག་པ་ཚང་མ་གཅིག་གཅིག་ག་འགྲུབ་དགོས་ས་ནོག་ཞུ་ནོག། དག་ས་ང་དང་ཐེག་པ་ ཉན་ཐོས་ཐེག་པ་དང་རང་རྒྱལ་ཐེག་པ་ཟེར་ཏེ་གཉིས་སུ་ཡོད་དེ་ནོག་པ། ཨིན་ནའང་རྟིང་མཇུག་ག་དེའང་ཐེག་ཆེན་ནི་ལམ་མ་འཇུག་པ་སང་རྟིང་མཇུག་ཐེག་པ་གཅིག་མ་ནི་མེད་པ་ནོག་གསུངས་ཀྱག་ཡ་ལེ། འདོད་པའི་ཕྱིར། དེས་ན་ལུགས་འདི་ལ་ཉན་རང་གཉིས་སྤང་བྱ་དང་རྟོགས་རིགས་མི་འདྲ་བའི་དབང་གིས་ཐོབ་བྱའི་འབྲས་བུ་ལའང་མཆོག་དམན་ཡོད་དོ་གསུངས་ཟེར་ཏེ་འདུག། དེ་ཟུག་ཡིན་མཁན་བི་ཇ་སེ་ད་དག་ས་ཨི་གནས་སྐབས་པའི་ནང་ང་ཀའོ་རྣལ་འབྱོར་སྤྱོད་པའི་དབུ་མ་རང་རྒྱུད་པ། ད་དེ་ཙོགས་པའི་གནས་སྐབས་པའི་ནང་ང་ཁྱེར་ཏེ་ན་ད་ཉན་རང་གཉིས་ཀ་སྤང་བྱ་དང་སྤང་བྱ་ཅན་ནི་ཁོའི་སྒྲིབ་པ་ཅི་ཞིག་ཡིན་ན་དེ་རིགས་དང་། རྟོགས་བྱ་ཅན་ནི་ཡང་ན་ཡོན་ཏན་ནི་རིགས་མི་འདྲ་བའི་ཡོད་མཁན་བི་ཇ་སེ། ཐོབ་བྱ་ཅན་ནི་འབྲས་བུ་ལའང་ད་ན་རྒྱལ་ཐུག་ཡོད་དེ་ནོག་ཟེར་ཏེ་གསུངས་ཀྱག། དོ་དོ་མཆོག་དམན་ཡོད་དོ་གསུངས། དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག།